ပါရပတ်တန်နဲ့ပတ်တန်တော့ချက်တန်ချက်တာတယောက်သူတယောက်ဟုတ်လေငါးစိန်ရှိစေจะป่าวน่ะเยอะเลยมั้งวะอ๋อลีเว้ยกว่าเต้ยเต้ยดิเว้ยจับป่าวเว้ยไล่ล้วนน่ะดูอ่ะนี่มาเออลงสิเออลงสิดิก็ไม่มาซะตะลงป่าวว่ะเต้ยมาซะดิเต้ยมาดิเต้ยมาดิเย็นเลยมวยจับป่าวตัวโอ้โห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 โอ
ကိုရက်ွက်ထဲမှာအတိခအတိခတဲ့ကွယ်မှာဆရာကြီးကဘေးနားထိုင်နေတယ်မင်းကဘယ်တော့တော်လို့လဲเออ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 เสาเบียก็ก้าวมาเฮ้ยๆๆอย่าๆครับนะสาดีไว้กว่าป้อมๆป้อมๆอ้าวมาๆไปสิโอ้ยาเบบี้โอ้โหเจ้าน้องโหลานมาโหลานว่าไอ้พวกนี้จะจั่วอ้าวเว้ยซิโกโดเลยไม่ได้หรอกกบพี่ชื่อจ้าเฮ้ยไลน์เนี่ยปกติเหรอเออเนาะฮะโทรกองเหรอเออกองอ่ะอ่ะกดเลยอ่ะกดเลยกดเลยเออไปยังไปกันต่อไปเนี่ยเมบ้องนี่มาล่วงออกไปเอาละไปเดี๋ยวมาไปอ่ะအဲ့လေမောရချက်ပေါ်ရဟိုဘက်ကဟိုဘက်ကပွာကြီးရထက်သားရအားမှာတရားရောက်တော့တသိန်းတသောင်းကြီးပါကဲမင်းတို့ကဘာလို့ခရရလဲတဲ့အာမင်းတို့ဆရာကြီးမင်းတို့ကရှင်းောက်ပြောဘုရားရှိရတယ်ဘုရားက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 ဟိုမှာအင်းအင်းအင်းလေးနဲ့စပလိန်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 တော့တုံးချက်ကင်လို့ရအောင်ဒါလည်းမလို့ရ
ကျတော့ညံ့ပါလေ။ဖောမှာပြောရတာနောက်လှန်ရတာ။ 85 ပါ။ချက်သားလည်းကောင်းတယ်ဗျာ။ဝေးပါရဲလေမို့ဝေးပို့လေ။ငါလီးပဲကွာတဲ့။ရဲလေမို့ရဲလေမို့ထတာထတာစားပြရလဲကောင်းဖင်ရားနေဖင်ရားနေမင်းလဲစပလိတ်တိုင်းပဲဖင်ရားနေပုံမရိုက်ပုံမရိုက်ပါလားပေးပေးပေါ့ကောင်းနေဥပမာငုတ်တို့ငုတ်တို့ထိုင်နေစပလိတ်你坐在那边。半阿比谢老师，喏，半阿比谢老师。谢了，我们。好了，没烟用了呢。嗯。啊？不带别看。好了，你慢慢看，五毛。哎。八百六。好了。你好。မဘလောက်ရှိလဲအိနိုင်တမှတ်တယ်ပါဖေလိုမာတွေရဲ့လေမူရဲ့လေမူဆောက်ရှက်ခွဲနေတယ်ဟာဒီဟာဒီဟာဒီစပေါထွက်ပြေးရတဲ့ဘဝတွေဖြစ်နေပြီစာပင်ရ16လောက်ကျမ်းမသာဆိုဘွဲပြီးနိုင်来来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 喂你喂喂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 喂我们别这样没事都不是你要能够叫呢怎么别有啊啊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 啊没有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 
တာမြန်မာနိုင်ငံမှာဆရာကြီးဟဲ့တူရိုက်တယ်မမေသူ့ကို20လောက်မဟုတ်ဘူးညောက်ကုန်ပါလားအဲ့တော့ကိုယ်တော့မကိုရကွာပါဘောရဖြစ်နေတယ်ကျွန်တော်ကွယ်မှာကျွန်တော်ကွယ်မှာမတ်ကလေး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 စပလိန်ဝင်ပါတဲ့စပလိန်ဝင်ပါတောင်းဆိုနေတယ်ရာခလာရာလာမလာပုံဝဲလာနေတယ်တော့မအောင်ရဲ့ကွာစာမေးဝင်အောင်ထိုးရအောင်နော်စာမေးဝင်အောင်ထိုးရအောင်ဟုတ်ပါစာမေးစာမေးတော့ပရမတ်ကိုတောင်းနေတော့ကောင်းတယ်ခက်ခက်လို့မဲဘာဘောဘာဟမ်းရပေးရအောင်။ကျောင်းတွင်နာနေလို့တဲ့။ဘာလို့လဲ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 ။ကျေလေမော်ကချပေါရန်ဖြစ်နေပါလေအညာပေါ်ရဲ့တော့ဘောတတာဖက်တော့ဘောဘောဘောဂျူးလာဒီလိုနေလို့ဆာဗေဝေါ်လို့ဂျူးနော်နေမဲဘန်းရှူနာနဲ့တော့
没朋友了，那可好。哎，朋友没错，没错。你给我问到没有？没有。老老的标志，我的标志。来。啊。不会装门。嘿嘿。不会有啊嘛。Sapling, you long? What about Samela? La. Lao, what about Samela? Sapling. Go your slit delivery. Yelling Muna Japon, Ubaga Tatane Tatane, yeah, you be the other. Japon, Mount. Hold on. Hey, Ah, be like,